ରାତିର୍ 7 ବଜେ ଥିସି, ଅଚାନକ ମୋର୍ ହ୍ୱାଟ୍ସଆପ୍ କେ ଗୁଟେ ନୂଆ ନମ୍ବରରୁ ମେସେଜ ଆଏସି। ମେସେଜରେ ଯେତେବେଲେ ମୁଇଁ ଓପନ୍ କରସି, ମେସେଜରେ ଲେଖା ଥିସି ଯେ ଆପଣ ଆମର୍ କମ୍ପାନୀରେ ଜୁଡ଼ି ହଉନ୍ ଆଉ ମନ୍ଥଲି 12ରୁ 15 ହଜାର ଟଙ୍କା ଆଉ ପର୍ ଡେ 500ରୁ 700 ଟଙ୍କା ଇନକମ୍ କରୁନ୍ ବୋଲି ଗୁଟେ ମେସେଜଟେ ହ୍ୱାଟ୍ସଆପରେ ଆସିସି। ମେସେଜ ଯେତେବେଲେ ଆସି, ମୁଇଁ ମେସେଜ ପଢ଼ି ସାରିଲା ପରେ ମୁଇଁ ତେଲେ ୟେସ୍ ଲେଖ୍ସି, ଠିକ୍ ଅଛି, ମତେ କରବାର ଅଛି କାମ ବୋଲିକି। ଯେହେତୁ ମତେ ଏଟା ଅନଲାଇନ କାମ ଘରେ ବସିକିରି କରବାର ଲାଗି କୁହାହେଇଥିଲା, ତ ମୁଇଁ ଦେଖେ ଏକ୍ସପେକ୍ଟ କରିନେନି ଆଉ ୟେସ୍ କରିନେନି। ଯେତେବେଲେ ୟେସ୍ କନି, ସେମାନେ ମୋର୍ ନମ୍ବର ପଚରାଲେ, ମୁଇଁ ମୋବାଇଲ ନମ୍ବର ଦେଇଦେନି ଆଉ କହିଲେ ଯେ ଟେଲିଗ୍ରାମ ଚ୍ୟାନେଲରେ ଜଏନ୍ ହେଇଯାଅ। ଟେଲିଗ୍ରାମ ଚ୍ୟାନେଲରେ ଜଏନ୍ ହେନି। ଟେଲିଗ୍ରାମ ଚ୍ୟାନେଲରେ ଯେତେବେଲେ ଜଏନ୍ ହେନି, ସେନେ ବି ମତେ ମୋର୍ ଆଇଡି, ଆଡ୍ରେସ ପ୍ରୁଫ ମାଗଲେ। ମୁଇଁ ମୋର୍ ଆଡ୍ରେସ ଦେନି, ନାଁ ଦେନି, ଆଉ ତାର୍ ସାଙ୍ଗେ ମୋର୍ ବ୍ୟାଙ୍କ ଆକାଉଣ୍ଟ ବି ଦେନି। ବ୍ୟାଙ୍କ ଆକାଉଣ୍ଟ ଦେଲା ପରେ ସେମାନେ 5-7 ମିନିଟ୍ ଭିତରେ ପ୍ରୋସେସ କଲେ ଆଉ ପ୍ରୋସେସ କରି ସାରିଲା ପରେ ମୋର୍ ନିକେ 150 ରୁପିସ୍, 150 ରୁପିଆ ଟ୍ରାନ୍ସଫର କଲେ। 150 ରୁପିଆ ଟ୍ରାନ୍ସଫର କଲେ ଆଉ କହିଲେ, ଆପଣଙ୍କରଟା ସବୁ ଅପ୍ରୁଭାଲ ହେଇଯାଇଛେ, ଆପଣ ମାନେ କାଲିଠୁ କାମ କରିପାରିବେ। ଏତକର ମୁଇଁ ତାର ଆର ଦିନେ ଯେତେବେଲେ ଇନଷ୍ଟାଗ୍ରାମ କେ 10 ବଜେ ଲଗ୍ଇନ୍ କନି ତ ମେସେଜ ଆସିଲା ଯେ ଆପଣଙ୍କର କାମ ଚାଲୁ ହେଲା, ଆପଣ ମାନେ ଟାସ୍କ କମ୍ପ୍ଲିଟ କରୁନ୍। ଆଉ ମତେ 22ଟା ଟାସ୍କ ଦିଆହେଲା। 22ଟା ଟାସ୍କ କାଣା ଯେ ଆପଣମାନଙ୍କୁ ମୁଇଁ ବତେଇ ଦଉଛେ ଯେ 22ଟା ଟାସ୍କ ହେଲା ଯେ ଆପଣମାନଙ୍କୁ କାଣା କରବାର ଅଛି ନା ରେଟିଂ କରବାର ଅଛି। କେନ ରେଟିଂ କରବାର ଅଛି ନାଇଁ, ଯେନ୍ ଆପଣଙ୍କର ଗୁଗଲ ମ୍ୟାପ ରେ ଯେନ୍ ବତାସି କି ହଷ୍ଟେଲ, ରେଷ୍ଟୁରାଣ୍ଟ, ଏନ୍ତା ବହୁତ ସାରା ଜାଗା ମାନକୁ ରେଟିଂ କରବାର ଅଛି ତାର ତଲେ। ତ ମୁଇଁ କାଣା କରସି, ଯେତେ ବି ଟାସ୍କ ଦେବେ ସବୁଥିରେ ରେଟିଂ କରସି। ହେଲେ ଇମାନେ କାଣା କରସନ୍, ମଝିରେ ଗୁଟେ ଟାସ୍କ ପ୍ରିପେଡ ଟାସ୍କ ବୋଲି କହେସନ୍। ସେଟା ପ୍ରିପେଡ ଟାସ୍କ, ଆପଣ ମାନେ ସେଟା ପେମେଣ୍ଟ କଲେ ସେ ଟାସ୍କ କମ୍ପ୍ଲିଟ କରିପାରବେ। ଆର୍ ଗେମ୍ର ରୁଲ ଇଟା ଯେ ଆପଣ ମାନେ 22ଟା ଟାସ୍କ ପୁରା କମ୍ପ୍ଲିଟ କରବେ, ତାପରେ ଆପଣଙ୍କୁ ଗୁଟେ ଟାସ୍କରେ 50 ଟଙ୍କା ଦିଆହେବା। ଆଉ ଯଦି ଆପଣ ମାନେ ଟାସ୍କ ମିସ୍ କରୁଛନ୍ ଗୁଟେ ବି, ତ ଆପଣଙ୍କ ରେଟ୍ ପଡ଼ିଯିବା 25 ଟଙ୍କା ଗୁଟେ ଟାସ୍କ। ତ ମୁଇଁ ଏନ୍ତା କରି କାଣା କରସି, ଗୁଟେ ଗୁଟେ ଟାସ୍କ ଛାଡ଼ି ଦେସି, ଯେନ୍ ଟାସ୍କ ପ୍ରିପେଡ ଥିବା, ଆଉ ବାକି ସବୁ ଟାସ୍କ କେ କମ୍ପ୍ଲିଟ କରିନେସି। ଆଉ ମତେ 25 ଟଙ୍କା ହିସାବରେ 2 ଦିନ ତକ୍ କଣ୍ଟିନ୍ୟୁ ପଇସା ଦିଆହେଲା। ତାପରେ ମୁଇଁ ଯେତେବେଲେ କହିଲି ଯେ ଆପଣ ଏଇ ଗୁଟେ ଟାସ୍କ କାଁ ହେଲା ଯେ ପ୍ରିପେଡ ରଖୁଛନ୍ ବୋଲିକରି, ତ ସିଆଡ଼ୁ ମତେ ମେସେଜ କଲେ ଯେ ନାଇଁ, ଆପଣ ମାନେ ଏଟା ପେମେଣ୍ଟ କରୁନ୍, ଏଠାନେ 5000ରୁ 10,000 ଟଙ୍କା ଇନଭେଷ୍ଟ କରୁନ୍, ଆପଣଙ୍କୁ 30% ରିଟର୍ନ ହେବା ହିସାବେ ପଇସା ଦିଆହେବା। ଆଉ ଇ ଯେନ୍ ଟାସ୍କ ଆମକୁ ପ୍ରିପେଡ ଦିଆହେଇଛି, ଇ ପ୍ରିପେଡ ଟାସ୍କ ବି ଆପଣ ମାନେ କମ୍ପ୍ଲିଟ କରିପାରିବେ, ଆପଣ କମ୍ପ୍ଲିଟ କରିପାରିବେ ବୋଲି ଯେତେବେଲେ ମତେ କୁହାହେଲା, ମୁଁ କହିନି, ଆପଣ ତ କହିଲେ ମତେ ଗେମ୍ ଖେଲବାର ଅଛି ଆଉ ପଇସା କମାବାର ଅଛି, ରେଟିଂ କରବାର ଅଛି, ପଇସା କମାବାର ଅଛି, ତ ଫେର୍ କାଏଁ ପେମେଣ୍ଟ ହୁଏ? ତ ନାଇଁ, ଏଇଟା ହଉଛି ଆମର ଗେମ୍ର ରୁଲ ହେ। ଆପଣ ମତେ 15,000 ଟଙ୍କା ପଠେଇ ଦଉନ୍, ଆପଣ ଇ ପ୍ରିପେଡ ଟାସ୍କ କେ କମ୍ପ୍ଲିଟ କରିଦଉନ୍, ତାରପରେ ଯେ ଆପଣଙ୍କର ଟାସ୍କ ସବୁ କମ୍ପ୍ଲିଟ ହେବାର, ଆପଣ ମାନେ ପର ଡେ ହିସାବେ ପଇସା ପାଇବେ। ଆଉ ଯେନ୍ 10,000 ଆପଣ ମାନେ ଇନଭେଷ୍ଟ କରିଥିବେ, ସେଟା 13%, ସରି, 30% ହିସାବେ ରିଟର୍ନ ଦେଇ ଦିଆହେବା। ତ ମୁଇଁ କହିଲି, ଠିକ୍ ଅଛି। ଆଉ ଯେତେବେଲେ ମୁଇଁ ସେମାନଙ୍କର ଗୁଟେ ଆକାଉଣ୍ଟ ନମ୍ବରରେ ପଇସାଟା ପେମେଣ୍ଟ କଲି, 15,000 ଟଙ୍କା, ତ ମତେ ଟେଲିଗ୍ରାମରେ ଗ୍ରୁପରୁ ବାହାର କରିଦେଲେ ଆଉ ହ୍ୱାଟ୍ସଆପରେ ବି ବ୍ଲକ୍ କରିଦେଲେ। ଯେହେତୁ ସେଟା ବାହାରର କଣ୍ଟ୍ରି ନମ୍ବର, ତ ମୁଇଁ ଜାନି ନି ପାରନି ଆଉ 15,000 ଟଙ୍କା ହିଁ ପେମେଣ୍ଟ କରିଦେନି। ତ ବହୁତ ବଡ଼ ସ୍କାମ୍ ହେଇଗଲା ମୋର୍ ସାଙ୍ଗେ। ତ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବି ଏନ୍ତା ଯଦି କେନ୍ସି ରେଟିଂର ମେସେଜ ଆଉଛେ, ରେଟିଂ କରି କରି ପଇସା କମାବାର ଅଛି ବୋଲେ ଯଦି କିଏ ମେସେଜ କରୁଛେ ବୋଲେ ଆପଣମାନେ କେନ୍ସି ବି ପେମେଣ୍ଟ ନି କରୁନ୍। ଯଦି ଆପଣମାନେ କାମ କରବାର ଲାଗି କାମ କରୁନ୍, ପଇସା ଯଦି ଦଉଛେ ଭଲ କଥା, ଲେକିନ୍ ଯେତେବେଲେ ଆପଣଙ୍କୁ ପଇସା ମାଗୁଛନ୍ ତ ଆପଣମାନେ କେନ୍ସି ହିସାବରେ ପଇସା ନି ଦଉନ୍। କାହେଲେ ମୁଁ ବି ଟିକେ ଲୋଭ ହେଇଗଲା ଆଉ ସ୍କାମରେ ପଡ଼ିଗନି। ଆଉ ଯେହେତୁ ସେମାନେ ମତେ ବିଶ୍ୱାସ କଲେ ଆଉ ପଇସା ଦଉଥିଲେ, ତ ମୋର ବି ବିଶ୍ୱାସ ହେଇଗଲା। 150 200 ଟଙ୍କା ଏନ୍ତା ଆକାଉଣ୍ଟ କେ ଆସୁଥିଲା, ଦିନକ 450 500 ଆକାଉଣ୍ଟ କେ ଆସଲା 2-3 ଦିନ ତକ୍, ତ ମୁଁ ବି ବିଶ୍ୱାସ କଲି ଆଉ 15,000 ଟଙ୍କା ସ୍କାମରେ, ଠକାମିରେ ପଡ଼ିଗଲି। ତ ଏଇଟା ହଉଛି ଆପଣଙ୍କର ରେଟିଂ ସ୍କାମ ବୋଲି କହିଲେ ବି ଚଲବା। ଏଟା ଟେଲିଗ୍ରାମ ମାନକୁ, ହ୍ୱାଟ୍ସଆପରେ ତ ସବୁ ଜାଣି ହଉଛି, ତ ଟେଲିଗ୍ରାମରେ ଯେତେବେଳେ ଏଟା ଆପଣ ମେସେଜ ଆସି ତ ଆମେ ବି ଜାଣି ନି ପାରୁ। ଆଉ ମୋର ବି ସାୟଦ ଗଲତି ଥିଲା ଯେ ମୋର 15,000 ଟଙ୍କା ପେମେଣ୍ଟ ନି କରବାର ଥିଲା, ଆଉ ଏଥି ସ୍କାମରେ ମୁଁ ବି ଫସିଗଲି। ତ ଏଟା ଗୋଟେ ଇନଫରମେସନ ଭିଡିଓ, ଯେହେତୁ ମୁଇଁ ଯେହେତୁ ସ୍କାମରେ ପଡ଼ିଛେଁ, ତ ଆପଣମାନଙ୍କୁ ମୁଇଁ ବତଲାବାର ଲାଗି ଚାହେଁ। ଆପଣମାନେ କେୟାରଫୁଲି ରହୁନ୍, କେନ୍ସି ବି ରେଟିଂରୁ ଆପଣଙ୍କୁ ପଇସା ନି ମିଲେ, ଆଉ ଯଦି ବି ରେଟିଂରୁ ଆପଣଙ୍କୁ ପଇସା ଦଉଛନ୍ ବୋଇଲେ ଆପଣମାନେ ସ୍କାମରେ ପଡ଼ିପାରନ୍। ତ I Hope କି ଭିଡିଓଟା ଆପଣଙ୍କୁ ଭଲ ଲାଗିଥିବା। ଏଟା ମୋର ରିଏଲ ଲାଇଫ ଘଟଣା, ଜଷ୍ଟ 4-5 ଦିନ ପହଲା କଥା। ତ ଯଦି ଆମର ଚ୍ୟାନେଲ ଜୁଡ଼ି ନି ହେବାର ବା ଚ୍ୟାନେଲରେ ଜୁଡ଼ି ହେଇଯାଉନ୍। ଆମେ ସବୁ job update, loan update, information video ମାନେ ଅପଲୋଡ କରସୁଁ, ତ ଆପଣଙ୍କୁ କିଛି ହେଲ୍ପଫୁଲ ହେଇପାରେ। ତ ଭିଡିଓକେ ଏନେ ରଖମା ଦର୍ଶକ ବନ୍ଧୁ, ଜୁହାର।